ନମସ୍କାର। ଦେଖୁନ୍ ଆମର୍ ଚାଷୀ ଭାଇମାନେ, ଏପ୍ରିଲ ମାସର୍ ଆପଣକେ 20 ତାରିଖ ଅକ୍ଷୟ ତୃତୀୟା ଦିନ ଆପଣକେ 2000 ଟଙ୍କା ମିଲବାକେ ଯାଉଛେ। ହେଲେ ଚାଷୀ ଭାଇମାନେ ଧ୍ୟାନ ଦେବେ, ବହୁତ ଚାଷୀ ଏଥର ବାଦ ପଡ଼ବେ CM କିଷାନ ଟଙ୍କା ପାଇବାରୁ। ଦେଖୁନ୍, ମୁଇଁ ଆପଣ ଲାଇଭ୍ ପ୍ରୁଫ୍ ସହିତ ଦେଖେଇଦେମି ଯେ ଆପଣ ଏଥର କେନ୍ ମାନେ ଚାଷୀମାନେ 2000 ଟଙ୍କା ପାଇବେ ଅକ୍ଷୟ ତୃତୀୟାରେ ଆଉ କେନ୍ ଚାଷୀ ଭାଇମାନେ ଟଙ୍କା ନି ପାଇବେ। ଚାଲୁନ୍, ମୁଇଁ ଲାଇଭ୍ ପ୍ରୁଫ୍ ପ୍ରମାଣ ସହିତ ଆପଣ ଦେଖେଇଦେମି। ଟେକ୍ନିକାଲ ରାଜୀବ 05 ସବୁବେଳେ ପ୍ରମାଣ ସହିତ ଆପଣକେ ଭିଡ଼ିଓ ବନାସି, ଅଯଥାରେ ଭିଡ଼ିଓ ଆମେ ନାଇଁ ବନୁ। ଆପଣକେ, ଆପଣମାନେ କିଛି ଜାନବେ, ଶିଖବେ ବୋଲି ଆମେ ଭିଡ଼ିଓ ବନଉଛୁ। ଦେଖୁନ୍, ପ୍ରତିବର୍ଷ ଓଡ଼ିଶା ସରକାର CM କିଷାନ ଯୋଜନାରେ ଦୁଇଟା କିସ୍ତିରେ 2 2000, 4000 ଟଙ୍କା ଦଉଛନ୍ ଓ କେନ୍ଦ୍ର ସରକାର ତିନିଟା କିସ୍ତିରେ 3 ଦୁଣେ 6000 ଟଙ୍କା, ବର୍ଷ 6000 ଟଙ୍କା ଦଉଛନ୍। ତ ଆପଣମାନେ ଏଥିରେ ଲାଭଟା କେନ୍ତାର ପାଇବେ, କେନ୍ ମାନେ କେନ୍ ଚାଷୀ ନି ପାଇ ପାରୁନ୍, ଚାଲୁନ୍ ମୁଇଁ ଆପଣ ଲାଇଭ୍ ପ୍ରୁଫ୍ ଦେଖେଇଦେମି। ଦେଖୁନ୍, ଆପଣମାନେ କାଁ କରବେ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜରରେ ସର୍ଚ୍ଚ କରବେ CM କିଷାନ। CM କିଷାନ ଲେଖିକି ସର୍ଚ୍ଚ କଲା ପରେ ଦେଖୁନ୍, ଇ ପ୍ରକାର ହୋମ୍ ପୋର୍ଟାଲଟା ଆସିଯିବା। ଆସଲା ପରେ ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଓପନ ହେବା। ଆସଲା ପରେ ଦେଖୁନ୍, ଲେଖା ହେଇଛି ସ୍ଥିତି ଯାଞ୍ଚ କରନ୍ତୁ ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, ଆପଣଙ୍କର ଆଧାର ନମ୍ବର ବକ୍ସ ଭିତରେ ଦେଇଦେବେ। ତାପରେ କ୍ୟାପଚା କୋଡ୍ ତଲେ ଅଛେ, ଭରିଦେବେ ବକ୍ସ ଭିତରେ। ଭରି ସାରିଲା ପରେ ତଲେ ଦେଖୁନ୍, ଶୋ ଉପରେ କ୍ଲିକ୍ କରବେ। ଚାଲୁନ୍, ମୁଇଁ ଦେଖେଇ ଦଉଛେ ଆପଣ ଶୋ କରି କରି। ଯେତେବେଲେ ଶୋ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଓପନ ହେଇଯିବା, ଚେକ୍ your status. ଷ୍ଟାଟସଟା ଓପନ ହେଲା ପରେ ସର୍ବପ୍ରଥମେ ଦେଖିନେବେ ଆପଣଙ୍କର ଆପ୍ଲିକେସନ ଯେନ୍ଟା କମ୍ପ୍ଲିଟ୍ ଅଛେ। ଦେଖୁନ୍, ଆପ୍ଲିକେସନ ଫର୍ମ କମ୍ପ୍ଲିଟ୍ ଅଛେ, VAW verification complete ଅଛେ, ବ୍ଲକ ଭେରିଫିକେସନ କମ୍ପ୍ଲିଟ୍ ଥାଇକରି ବି ସବୁ ସେମାନେ ଟଙ୍କା ପେଇ ଆସୁଥିଲେ ଆଗରୁ ସେ ଚାଷୀ ଭାଇ, ବର୍ତ୍ତମାନ ସୁଦ୍ଧା ସେମାନେ ଟଙ୍କାଟେ ବି ନାଇଁ ପାଇବାର। ଚାଲୁନ୍, ମୁଇଁ ଦେଖେଇ ଦଉଛେ ଆପଣକେ। ତାଙ୍କର ଦେଖୁନ୍ ଏଲିଜିବଲ୍ ଷ୍ଟାଟସ୍, ସେମାନେ ଯୋଗ୍ୟ ଅଛନ୍। ପେମେଣ୍ଟ ଆକାଉଣ୍ଟ ଡିଟେଲ ଯେତେବେଳେ କ୍ଲିକ୍ କଲା ବେଲେ ଦେଖୁନ୍, ପ୍ରଥମେ ଇନଷ୍ଟଲମେଣ୍ଟ ଟଙ୍କାଟା ଆଇଛେ ତାଙ୍କର 7 ନଭେମ୍ବର 2019 ମସିହାରେ ପ୍ରଥମ କିସ୍ତି ପାଇଲେ। ତାପରେ ତଲକେ ଆସଲା ପରେ ଦେଖୁନ୍, ଦ୍ୱିତୀୟ ନମ୍ବର କିସ୍ତି ପାଇଛନ୍ ସେମାନେ 15 ଫେବୃଆରୀ 2021ରେ ପାଇଛନ୍। ତାପରେ ଦେଖୁନ୍, ତଲେ ଲେଖା ହେଇଛେ ତୃତୀୟ ନମ୍ବର, ଯେନ୍ଟା 17 ମେ 2021ରେ ପାଇଲେ। ତାପରେ ଦେଖୁନ୍, ଲେଖା ହେଇଛେ 12 ମେ 2024ରେ ସେମାନେ ଗୋଟେ କିସ୍ତି ପାଇ ସାରି, 3 ନମ୍ବର କିସ୍ତି, 4 ନମ୍ବର କିସ୍ତି, ପ୍ରଥମ, ଦ୍ୱିତୀୟ, ତୃତୀୟ, ଚତୁର୍ଥ ନମ୍ବର ପାଇଲେ 2024ରେ। ଆଉ 2025 ଆଉ 26 ଟଙ୍କା କାଁ ହେଲା ନି ମିଲେ, ଚାଲୁନ୍ ଦେଖେଇ ଦଉଛେ ମୁଇଁ ଆପଣକେ। ତଲକେ ଟିକେ ଆସଲା ପରେ ଦେଖୁନ୍, ଲେଖା ହେଇଛେ ଫେଲିୟର ରିଜନ। ଆପଣଙ୍କର ତାର ରିଜନଟା କାଁ ହେଲା ଯେ ସେମାନେ ଟଙ୍କା ନି ପାଇବାର। CM କିଷାନର ପ୍ରତି ବର୍ଷ 2000 ଲେଖା ଯେନ୍ ମିଲୁଛେ, 2 2000, 4000 ପ୍ରତି ବର୍ଷ ମିଲୁଛେ, କାଁ ହେଲା ସେମାନେ ଟଙ୍କାଟା ନି ମିଲବାର? ଦେଖୁନ୍, ଲେଖା ହେଇଛେ ବକ୍ସ ଭିତରେ, ଦେଖୁନ୍, ଲେଖା ହେଇଛେ, "Please link your Aadhaar with your bank account." ଆପଣଙ୍କର ଆଧାର ସହିତ ବ୍ୟାଙ୍କ ଆକାଉଣ୍ଟ ଲିଙ୍କ କଲେ, ଯେନ୍ ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେଠି ଯେନ୍ DBTଟା ଆକ୍ଟିଭ କରବେ, ସେଠି OTP ଯିବା, କିମ୍ବା ଆପଣ ବ୍ୟାଙ୍କକେ ଯାଇକରି ବି ସେନେ ବିନା OTPରେ DBTଟା ଆକ୍ଟିଭ କରିପାରବେ। ଆପଣକେ ନିହାତି DBTଟା ଆକ୍ଟିଭ କରବାର ପଡ଼ବା, ତାହେଲେ ହିଁ ଆପଣ ଟଙ୍କାଟା ପାଇବେ। ଦେଖୁନ୍, ଲେଖା ହେଇଛେ, "96 Aadhaar mapping do not exist, Aadhaar number not mapped." ମ୍ୟାପେଡର ଅର୍ଥ ହଉଛି DBT active ନିନ, ସେଥିର୍ ଲାଗି ତାଙ୍କର 2025ରେ 26ରେ ଆଗକେ ବି ଆପଣ ସେମାନକେ ଟଙ୍କା ନି ମିଲେ, ଜବ ତକ୍ ସେମାନେ DBTଟା ଆକ୍ଟିଭ ନି କରନ୍। ଯେନ୍ ଚାଷୀ ଭାଇମାନେ ଆମର ଇ ଭିଡ଼ିଓଟା ଦେଖୁଛନ୍, ସେମାନଙ୍କର ଯଦି ଇ ପ୍ରକାର ଯଦି ତାଙ୍କର ରିଜନଟା ଆସୁଛେ, ଫେଲିୟର ରିଜନଟା ବେଲେ ସେମାନେ କେନ୍ତା DBTଟା ଆକ୍ଟିଭ କରିବେ, ଚାଲୁନ୍ ମୁଇଁ ଦେଖେଇ ଦଉଛେ, କିମ୍ବା ତାଙ୍କର DBTଟା ସେମାନେ କେନ୍ତା ଷ୍ଟାଟସଟା ଚେକ୍ କରିପାରବେ। ସେଥିର୍ଲାଗି ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜର ଯଦି ସର୍ଚ୍ଚ କରବେ, ନିହେଲେ ନ୍ୟୁ ଟ୍ୟାବକେ ଓପନ କରବେ, ସର୍ଚ୍ଚ କରବେ NPCI। NPCI ଲେଖି ସର୍ଚ୍ଚ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଓପନ ହେବା। ତାପରେ ଦେଖୁନ୍, ଇ ପୁରା ଇଣ୍ଟରଫେସଟା ଆସଲା ପରେ ଦେଖୁନ୍, ଲେଖା ହେଇଛେ କଷ୍ଟମର। ଆପଣଙ୍କର ମୋବାଇଲକେ ଡେସ୍କଟପ୍ ମୋଡରେ ଓପନ କରିଦେବେ। ଡେସ୍କଟପ୍ ମୋଡ କେନ୍ତା ଓପନ କରିବେ, ଚାଲୁନ୍ ଦେଖେଇ ଦଉଛେ। ଏ ତିନିଟା ଡଟ୍ ଅଛେ, ତାର ଉପରେ କ୍ଲିକ୍ କରବେ। ତିନିଟା ଡଟ୍ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଡେସ୍କଟପ୍ ମୋଡଟା ଇନ ଅଛେ, ଅନ୍ ହେଇଛେ। ଆପଣମାନେ ଇ ପ୍ରକାର ଡେସ୍କଟପ୍ ମୋଡଟା ଅନ୍ କରିଦେବେ। ତାପରେ ଦେଖୁନ୍, ଲେଖା ହେଇଛେ କଷ୍ଟମର, କଷ୍ଟମର ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, ଲେଖା ହେଇଛେ ଭାରତ, ଆଧାର ସିଡିଂ ଏନାବେଲ ବେସ୍, ତାର ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, NPCI ଯେନ୍ଟା ନ୍ୟାସନାଲ ପେମେଣ୍ଟ କର୍ପୋରେସନ ଅଫ ଇଣ୍ଡିଆର ହୋମ୍ ପୋର୍ଟାଲଟା ଓପନ ହେଇଯିବା। ଓପନ ହେଲା ପରେ ଦେଖୁନ୍, ଲେଖା ହେଇଛେ ଆଧାର ମ୍ୟାପେଡ ଷ୍ଟାଟସ୍, ତାର ଉପରେ କ୍ଲିକ୍ କରବେ। ଅଲରେଡି ଆମେ ଆଗରୁ ବି ଗୋଟେ ଭିଡ଼ିଓ ବନେଇ ଦେଇଛୁଁ, ଆପଣମାନେ ଜାନବାର୍ ଲାଗି ମୁଇଁ ଭିଡ଼ିଓଟା ବନା ହଉଛି। ତାପରେ ଦେଖୁନ୍, ଲେଖା ହେଇଛେ ଆଧାର, ଏଣ୍ଟର ଆଧାର ନମ୍ବର। ସର୍ବପ୍ରଥମେ ଆପଣଙ୍କର 12 ଡିଜିଟ୍ର ଆଧାର ନମ୍ବର ବକ୍ସ ଭିତରେ ଫିଲ୍ଅପ୍ କଲା ପରେ, ଦେଖୁନ୍, ଫିଲ୍ଅପ୍ କଲେ ତାପରେ କ୍ୟାପଚା କୋଡ୍ ଯେନ୍ତା ଅଛେ ତଲେ ବକ୍ସ ଭିତରେ ଫିଲ୍ଅପ୍ କରିଦେବେ। ଫିଲ୍ଅପ୍ କଲା ପରେ ଚେକ୍ ଷ୍ଟାଟସ୍ ଉପରେ କ୍ଲିକ୍ କରିବେ। ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେଠି OTP ହେବା। OTP ଦେଇକରି ସବମିଟ୍ କଲା ପରେ ଆପଣ ଷ୍ଟାଟସଟା ଓପନ ହେଇଯିବା। ଚାଲୁନ୍, ଷ୍ଟାଟସଟା ଚେକ୍ କରିଦଉଛେ ମୁଇଁ, ଆପଣମାନେ ବି ପ୍ରକାର ଚେକ୍ କରିପାରବେ। ଆଧାର ନମ୍ବର ଦେଇ ସାରିଲା ପରେ ଦେଖୁନ୍, କ୍ୟାପଚା କୋଡ୍ ଦେଇ ସାରିଲା ପରେ ଚେକ୍ ଷ୍ଟାଟସ୍ ଉପରେ କ୍ଲିକ୍ କରିବେ। ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେ OTP ହେବା। OTP ଭରି ସାରିଲା ପରେ ଆପଣ ସବମିଟ୍ କନଫର୍ମ କରବେ। OTP ଦେଇ ସାରଲା ପରେ ଦେଖୁନ୍ ଲେଖା ହେଇଛେ କନଫର୍ମ, କନଫର୍ମ ଉପରେ କ୍ଲିକ୍ କରବେ। ଦେଖୁନ୍, ଯେନ୍ ବ୍ୟାଙ୍କରେ ଆଧାର ମ୍ୟାପେଡ୍ ଷ୍ଟାଟସ୍‌ଟା ଓପନ୍ ଥିବା, ତାର୍ ବ୍ୟାଙ୍କ ଆକାଉଣ୍ଟର ଆଧାର ନମ୍ବର ଚାର ଡିଜିଟ୍ ଆପଣକେ ଲାଷ୍ଟ ଶୋ କରବା ଆଧାର ନମ୍ବର। ତାପରେ ଦେଖୁନ୍ ଲେଖା ହେଇଛେ ମ୍ୟାପିଂ ଷ୍ଟାଟସ୍ ସାଇଡ୍‌ରେ ଏନାବେଲ୍ ଫର୍ DBT। ଯେନ୍ ମାନଙ୍କରଟା DBT active ଅଛେ, ସେମାନଙ୍କର ଏନାବେଲ୍ ଲେଖବା। ଯେନ୍ ମାନଙ୍କର ଯଦି ମ୍ୟାପିଂ ଷ୍ଟାଟସ୍‌ରେ ଡିଆକ୍ଟିଭ୍ ଲେଖୁଛେ, ସେ ଇନଆକ୍ଟିଭ୍ ଲେଖୁଛେ, ସେଟା DBT ବନ୍ଦ ଅଛେ, ସେମାନେ DBT active କରବେ। ତାପରେ କେନ୍ ବ୍ୟାଙ୍କରେ ତାକର ଖାତାଟା DBT link ଅଛେ, ସେଟା ଶୋ କରବା ବ୍ୟାଙ୍କର ନାଁ। ଯେହେତୁ ମୋରଟା ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କରେ ଅଛେ, ସେଥିଲାଗି ଡାକଘରଟା ଶୋ କରୁଛେ। ତଲକେ ଟିକେ ଆସବେ, ଏନେ ଦେଖୁନ୍ ଲେଖା ହେଇଛେ କେତେ ତାରିଖ, କେତେ ମସିହାରେ ସେମାନେ ଅପଡେଟ୍ କରିଥିଲେ DBT, ସେଟା ଶୋ କରବା। ଏଇ ପ୍ରକାର ଆପଣମାନେ ସବୁ ଦେଖି ପାରବେ ନିଜେ ନିଜର ମୋବାଇଲରେ, କୌଣସି ନିକେ ଯିବାର ନି ପଡ଼େ, ହଇରାଣ ହେବାର ନି ପଡ଼େ। ଆପଣମାନେ ଯଦି DBT active ନିନ, ଏ ପ୍ରକାର DBT check କରି ନିଅନ୍, ତାପରେ DBT active କରି ପକାଏ। କେନ୍ତା DBT active ହେବା? ଆପଣ ବ୍ୟାଙ୍କକେ ଯାଇକରି ବି DBT active କରି ପାରବେ କିମ୍ବା ମୋବାଇଲରେ ବି ଆକ୍ଟିଭ୍ କରି ପାରବେ। ଆଶା କରୁଛେ ଆମର ଭିଡିଓଟା ଆପଣମାନକେ ପସନ୍ଦ ଆସିଥିବା। ଆମର ଭିଡିଓ ଆପଣମାନକେ ପସନ୍ଦ ଆସିଥିଲେ ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ଧନ୍ୟବାଦ, ନମସ୍କାର।